ཡང་ང་ཏང་ཀོ་མོན་ཊོ་པིག་ཅིག་ཀ་ལཱས་ 10th ནང་ 12th ཕི་ཡ། ཏེ་ནེ་ང་ཏང་ཀ་ལཱས་ 10th ན་ཟེར་ན་ག་ཏོ་ང་ཏང་དེ་སེག་ཤུ་ཨལ་རི་པྲོ་ཌག་ཤན་ཕ་ལ་ཝ་རིང་པ་ལཱནྚ་ན་ང་ཏང་ཅོས། ཏེ་སྟིང་ནེ་ཏེ་ནེ་ང་ཏང་པོ་ལི་ནེ་ཤན་ཚག་པའི་ང་ཏང་ཅོས་ཏེ་ཡོད་པིན། ཏེ་ནེ་ཨི་ཝན་ཀ་ལཱས་ 12th གུན་ནང་པོ་ལི་ནེ་ཤན་ཅོས་ཟེར་ཏེ་གྱུས་ཡོད་པིན། ད་ཏེ་སྟིང་ནེ་ང་ཏང་ཏེ་ནེ་ཨེ་ཟུག་པོ་པོ་ལན་ནང་པིས་ཊིལ་ཉིས་ཀ་ཐུག་ག་ན་པོ་ཨིན་ཊར་ཨེག་ཤན་ཅོ་ན་ཉམ་པོ་ཏེ་ནེ་ཅི་ཆ་རུག་ཕར་ཊི་ལའི་ཟེ་ཤན་ཆ་རུག་ཅི་ཆ་རུག་ཏེ་བོ་ང་ཏང་ཌིས་ཀས་ཅོ་ཨིན། ད་ཨིན་ན་སྟ་ན་ཉམ་པོ་ཨི་བོ་ང་ཏང་པོ་ལན་གྷི་རེན་ནི་སི་ཊྲག་ཅར་ཨིན་པིན། ཏེ་ནེ་པོ་ལན་གྷི་རེན་ནི་ཀ་ནེ་ང་ཏང་ཅི་ཐོབ་པ་པིན། མེལ་ལི་གེ་མེཊ་པོ་ཐོབ་པ་པིན་ཧ་ལ། ད་པོ་ལན་གྷི་རེན་ནི་སི་ཊྲག་ཅར་བོ་ང་ཏང་ལན་ཅིག་ཡང་ཨོ་ཝར་བིའུ་ལྟས་བཏང་ན་ག་ཏོ་ཏེ་ནེ་ཁོའི་ནང་ཨི་པོ་ལན་གྷི་རེན་ནི་ནང་ཁོའི་ཨའུ་ཊར་ལེ་ཡར་ཝོལ་པོ་ཉིས་ཡོང་བ་པིན། ཏེ་ནེ་ཕི་ལོག་ཐ་མ་ཨའུ་ཊར་པཱརޓ་པོ་ལ་ང་ཏང་ཨེག་ཟའིན་ཟེར་ར་པིན། ཏེ་ནེ་ཨེག་ཟའིན་བོའི་ནང་ཁེ་ཏེ་ནང་ཨི་ཙོགས་ལ་སི་པའིནས་རིགས་རི་ཇེས་རིགས་མ་པིན། ཏེ་ནེ་ཨི་ཕ་རོས་གུན་ནི་ནང་ཨི་འུན་ཙེག་ཤིག་ཨེ་རི་ཡ་ཐིན་ཨེ་རི་ཡས་གུན་ནི་ནོག་ཀ་བོ་ལ་ང་ཏང་ཇམ་པོར་རང་ཟེར་ར་ནོག། ཏེ་ནེ་ཨི་ན་སྟ་ན་ག་ཏོ་ཏེ་སྟིང་ནེ་ཏེ་ནང་ཁུའི་ཨི་ཨེག་ཟའིན་བོ་ང་ཏང་སི་པོ་རོ་པོ་ལི་ནིན་ནི་གྲུབ་སྟེ་ཡོད་པིན། ཏེ་ན་ཙོགས་ལ་ནང་ཁུའི་ལེ་ཡར་བོ་ཁེ་ཏེ་ནང་ཐིན་ནང་ཀོན་ཊི་ནིའུ་སི་ཡོད་པིན། ཏེ་ནེ་ཨི་ནང་ཁུའི་ལེ་ཡར་བོ་ལ་ང་ཏང་ཨིན་ཊའིན་ཟེར་ར་ནོག། ཏེ་ནེ་ཨིན་ཊའིན་བོ་ཁེ་ཏེ་ནང་ང་ཏང་སེ་ལུ་ལོས་ནང་ཏེ་ནེ་ཨི་ཟུག་ཡི་གྲུབ་སྟེ་ཡོད་པིན། པེག་ཊིན་ནི་གྲུབ་སྟེ་ཡོད་པིན། ཏེ་ནེ་ཏེ་སྟིང་ནེ་ང་ཏང་སྟས་ཀི་ཨི་བོའི་ནང་ཁུ་ཏེ་ནེ་པར་ཊི་ཀུ་ལར་སེལ་ཉིས་ཡོང་བ་པིན། ཅིག་ཝེ་ཇི་ཊེ་ཊིབ་སེལ་ཀའོ་ཆེ་རིག། ཏེ་ནེ་ཨི་ནང་ཁུའི་པཱརޓ་པོ་པུ་ར་ཝེ་ཇི་ཊེ་ཊིབ་སེལ་ཆེ་རིག། ཏེ་ནེ་ཁོའི་ནང་ཁུ་ཏེ་ནེ་ནིའུ་ཀི་ལི་ཡས་ཡོང་བ་ཀྱག། ཏེ་ནེ་ཏེ་ན་ཙོགས་ལ་ཇེ་ནེ་རེ་ཊིབ་སེལ་ཀའོ་ཆུང་ང་རིག། ཏེ་ནེ་ཇེ་ནེ་རེ་ཊིབ་སེལ་ལི་ནང་ཁུའང་ནིའུ་ཀི་ལི་ཡས་ཡོད་ཀྱག། ཏེ་བོ་ང་ཏང་ཇེ་ནེ་རེ་ཊིབ་ནིའུ་ཀི་ལི་ཡས་ཟེར་ར་ནོག། ཊིའུབ་སེལ་ལི་ནང་ཁུའི་ཊིའུབ་སེལ་ཟེར་ནང་ཏིག་ཏེ་ནོག་ཡ་ཝེ་ཇི་ཊེ་ཊིབ་སེལ་ཟེར་ནང་ཅིག་ཅིག་ཨིན་ནོག། ཏེ་ནེ་ཊིའུབ་སེལ་ལི་ནང་ཁུ་ཊིའུབ་ནིའུ་ཀི་ལི་ཡས་པོ་ཡོད་ཀྱག། ཏེ་ན་སྟ་ན་ག་ཏོ་ཨི་ཀ་ང་ཏང་པོ་ལན་གྷི་རེན་ནི་ནང་ཁུ་པོ་ལན་ད་ནེགསྚ་པོ་ཁོ་ཨ་གར་ཇར་མི་ནེ་ཤན་ཆ་ན་ག་ཏོ་ཁོ་ཨི་ཟུག་ཁོ་ཨ་ཀ་པོ་ལན་བོ་སི་ཊིག་མའི་ཀ་ལེབ་སྟེ་སྟིང་ནེ་ཏེ་ནེ་ཁོ་མ་ཏ་ལབ་ཁོ་ཕེ་ཝ་རེ་བལ་ཡོད་ན་ཁོ་ཀམ་པེ་ཊི་བལ་ཡོད་ན་ཁོ་ཨི་ཀ་ཁོ་ཨི་བོ་ཟོབས་ཡོད་ན་སི་པི་ཤིས་པོ་ཙོགས་ཡོད་ན་ཏེ་ནེ་ཁོ་ཨི་ཀ་ཨི་ཟུག་པོ་ལན་ཊིའུབ་པོ་གྲོ་ཅོ་མེད་ད། ཏེ་ནེ་འོ་ན་འོ་ཨིན་ནོག། ད་ཨི་ཀ་པོ་ལན་ཊིའུབ་པོ་གྲོ་ཅོ་ན་ཁོའི་ནང་ཁུ་ཏེ་ནེ་འོ་ཏེ་ཇེ་ནེ་རེ་ཊིབ་སེལ་ནིའུ་ཀི་ལི་ཡས་པོ་ནང་ཊིའུབ་ནིའུ་ཀི་ལི་ཡས་ཉིས་ཀ་ཁོའི་ཁྲིད་དེ་ཁྱེར་ར་ནོག། ཏེ་ན་ཙོགས་ལ་ཨི་ཀ་ང་ཏང་ཨི་ཇེ་ནེ་རེ་ཊིབ་ནིའུ་ཀི་ལི་ཡས་སི་ཀ་ནེ་ང་ཏང་ཏེ་ནེ་སྤོམ་ནིའུ་ཀི་ལི་ཡས་ཉིས་ང་ཏང་ཐོབ་པ་ནོག། ཏེ་ནེ་ཨི་ཉིས་ཀ་ང་ཏང་མེལ་གེ་མེཊ་ཡ་སྤོམ་ནིའུ་ཀི་ལི་ཡས་ཉིས་པོ་ནོག། ཏེ་ནེ་ཏེ་ཨི་ཏེ་ནེ་ཅིག་ཅིག་ང་ཏང་ཨི་ཊིའུབ་ནིའུ་ཀི་ལི་ཡས་པོ་ཁོ་རང་ཉམ་པོ་ཡོད་དེ་ནོག། ད་ཨི་ཀ་ང་ཏང་སྟན་གྱི་པོ་ལན་བོ་སི་ཊིག་མའི་ཀ་ལེབ་སྟེ་ཡོད་ན་ག་ཏོ་ཀམ་པེ་ཊི་བལ་ཡོད་ན་ཨ་གར་ཁོ་ཨི་ཀ་ཕེ་ཝ་རེ་བལ་ཡོད་ན་ཨི་ཀ་ཨི་ཟུག་པོ་ཁེ་ཏེ་ནང་སི་པི་ཤིས་པོ་ཙོགས་ཡོད་ན་ཏེ་ནེ་ཁོ་ཨི་ཀ་ཏེ་ནེ་ཨི་ཅི་ཚང་མ་ཟོབས་ཡོད་ན་ཏེ་ནེ་ཁོ་ཨི་ཀ་པོ་ལན་ཊིའུབ་གྲོ་ཅོ་ཅེས་སི་ཊཱརཊ་ཅོ་ནོག། ཏེ་ནེ་ཨི་ནང་ཁུ་ཨི་ཊི་ཤུ་གུན་པི་ཡར་ཅོས་ཏེ་ནང་ཁོ་ཀུ་ལེ་ཀུ་ལེ་ཨི་ནེ་སོང་སྟེ་ནང་ཏེ་ནེ་ཨོ་ཝ་རི་ནང་ཁུ་པོ་ལན་གྷི་རེན་ནི་མེལ་གེ་མེཊ་པོ་ཡོད་པིན། ཁོའི་པྲོ་ཌིའུས་ཅོ་ཡོད་པིན། ཏེ་ན་ཙོགས་ལ་ཕི་མེལ་ལི་ནང་ཁུ་ཏེ་ནེ་ཨི་ཨོ་ཝ་རི་ནང་ཁུ་ཨོ་ཝི་ཡུལ་ཡོད་པིན། ཏེ་ཨོ་ཝི་ཡུལ་ལི་ནང་ཁུ་ཏེ་ནེ་ཕི་མེལ་གེ་མེཊ་པོ་ང་ཏང་པྲོ་ཌིའུས་ཅོ་ཡོད་པིན། ད་ཨིན་ན་པོ་ལན་བོ་ཁེ་ཏེ་ན་པོ་ལན་ཊིའུབ་པོ་ཁེ་ཏེ་ནང་ཀུ་ལེ་ཉམ་པོ་ཉམ་པོ་མེལ་ནིའུ་ཀི་ལི་ཡས་པོ་ཁྲིད་དེ་ཁྱོངས་ཏེ་ཏེ་ཁོ་ཨི་ཨོ་ཝ་རི་ནང་ཁུ་ཨེན་ཊར་ཅོ་ཡོད་པིན་ཧ་ལ། ད་ཨི་ནང་ཁུ་ཅི་ནོག་ཟེར་ན་ག་ཏོ་ཨི་པཱརཊ་པོ་ང་ཏང་ཕི་ལོག་ག་ཕིངས་ཏེ་སྟན་ན་ག་ཏོ་ཏེ་ནེ་ཨི་ཙོགས་ཤིག་ཡོད་ཀྱག། ཏེ་ནེ་ཨི་བོ་ཁེ་ཏེ་ན་ང་ཏང་ཨེམ་བྲི་ཡོ་སེག་པོ་ནོག། ཨི་པཱརཊ་པོ་ང་ཏང་ཨེམ་བྲི་ཡོ་སེག་པོ་ནོག། ཏེ་ནེ་ཨི་པཱརཊ་པོ་པུ་ར་ཅི་ནོག་ཟེར་ན་ཨི་ཨོ་ཝི་ཡུལ་བོ་ནོག་སོང་། ཨོ་ཝི་ཡུལ་ལི་ཕི་ལོག་ག་ང་ཏང་ཨོ་ཝ་རི་བོ་ཡོད་ཀྱག། ཨོ་ཝི་ཡུལ་ལི་ནང་ཁུ་ཏེ་ནེ་ཨི་བོ་ཅི་ནོག་ཟེར་ན་ཨི་བོ་ནིའུ་སི་ལས་ནོག། ཀ་བོ་ཨི་ཌེ་ཝེ་ལོ་པིང་ཨེམ་བྲི་ཡོ་སེག་པོ་ལ་ང་ཏང་ནོ་རིཤ་མེནཊ་བཏང་ནོག་སོང་། ཨི་ཨེམ་བྲི་ཡོ་པོ་ནོ་རིཤ་མེནཊ་པྲོ་ཝའིཌ་ཅོ་ནོག། ཏེ་བོ་མན་པ་ཏེ་ནེ་ཨི་སྟིང་ནེ་ང་ཏང་ཨི་ན་སྟན་ན་ག་ཏོ་ཨི་ན་ཁོའི་ཨི་ན་ཨི་ཙོགས་ལ་ཡང་ལེ་ཡར་ཡང་ཡོད་ཀྱག། ཏེ་ནེ་ཨི་གུན་ལ་ང་ཏང་ཨིན་ཊེ་གུ་མེནཊས་ཟེར་ར་ནོག། ཏེ་ནེ་ཨིན་ཊེ་གུ་མེནཊས་ཨའུ་ཊར་ཨིན་ཊེ་གུ་མེནཊ་ཨིན་ནར་ཨིན་ཊེ་གུ་མེནཊ་ཟེར་ཅེ་ནང་ན་ཉིས་ཡོད་ཀྱག། ཏེ་ནེ་ཨའུ་ཊར་ནང་ཨིན་ནར་ཟེར་ཉིས་ཡོད་ཀྱག། ཏེ་ན་ཙོགས་ལ་ཨི་གཞུང་ང་ང་ཏང་སྟན་ན་ག་ཏོ་སེལས་ཅིག་ང་ཏང་མཐོང་དུག། སེལས་པོ་ཁེ་ཏེ་ནང་ང་ཏང་ཨི་ཙོགས་ལ་3+3+1 ཨེ་རེནཇ་མེནཊ་ན་ཡོད་ཀྱག། ད་ཨི་བོ་ཅི་ནོག་ཟེར་ན་ག་ཏོ་3་པོ་ཁེ་ཏེ་ནང་ང་ཏང་ཁ་ཐོག་སྟན་ན་ག་ཏོ་ཨི་ཀ་ང་ཏང་སེལས་གསུམ་ཐོབ་དུག། ཨི་བོ་ལ་ང་ཏང་ཨེན་ཊི་པོ་ཌལ་སེལས་ཟེར་ར་ནོག། ཏེ་ཨིན་ན་ཨེན་ཊི་པོ་ཌལ་སེལས་པོ་ནོག་སོང་། ཏེ་ན་ཙོགས་ལ་ཡོག་ག་ང་ཏང་སྟན་ན་ག་ཏོ་ཨི་ཀ་ང་ཏང་སེལས་གསུམ་ཐོབ་དུག། ཨི་བོ་ཨི་གསུམ་པོ་ང་ཏང་ཅི་ནོག་ཟེར་ན་ག་ཏོ་ཨི་ཐ་མའི་ཉིས་པོ་སི་ནར་ཇིཌས་ཟེར་ར་ནོག། ཏེ་ནེ་གཞུང་ངི་པཱརཊ་པོ་ལ་ང་ཏང་ཨེག་སེལ་ཟེར་ར་ནོག་སོང་། ཏེ་སྟིང་ནེ་ཨི་གཞུང་ངི་པཱརཊ་པོ་ང་ཏང་ཨི་ཀ་ཁ་ལི་སི་པེས་ཇ་ག་ཞིག་ཆེན་མིག་མཐོང་དུག། ཏེ་བོ་ཅི་ནོག་ཟེར་ན་ཏེ་བོ་སེན་ཊར་སེལ་ཨིན་ནོག། ཁོའི་ནང་ཁུའི་ནིའུ་ཀི་ལི་ཡས་པོ་ཨི་པོ་ལར་ནིའུ་ཀི་ལི་ཡས་ཉིས་ཀ་ཨིན་ནོག་སོང་། ད་ཨི་ནང་ནེ་ང་ཏང་ཅི་ཆ་རུག། ད་ནེགསྚ་ང་ཏང་པོ་ལན་ཊིའུབ་པོ་ཨོ་ཝ་རི་ནང་ཁུ་ཨེན་ཊར་ཅོས་ནེ་ཨོ་ཝ་རི་ནང་ཁུ་ཨེན་ཊར་ཀ་ཟུག་ཨི་ཅོ་ནོག། ཨི་ཀ་ཆུན་བེ་ཨོ་ཝ་རི་འཇུག་པེ་ཀ་ཏེ་ནེ་ཆུན་ཅིག་ཨེ་པར་ཅར་ཅིག་ཡོད་ཀྱག། ཏེ་བོ་ང་ཏང་ཅི་ཟེར་ར་ནོག། མའི་ཀྲོ་པའིལ་ཟེར་ར་ནོག་སོང་། ཏེ་ནེ་ཏེ་མའི་ཀྲོ་པའིལ་ལི་ཐྲུ་ཁོ་ཨེན་ཊར་ཅོ་ནོག། ཨི་པོ་ལན་ཊིའུབ་པོ་ཏེ་ནེ་ཨི་ནང་ཁུ་ཨེན་ཊར་ཅོ་ན་ཉམ་པོ་ཏེ་ནེ་ཨི་ཀ་སྟན་ན་ག་ཏོ་ང་ཏང་སྟན་ན་ཁོའི་མེལ་གེ་མེཊ་ཉིས་ཀ་ཁྲིད་དེ་ཁྱོངས་ཏེ་དུག་ཧ་ལ། སྤོམ་ནིའུ་ཀི་ལི་ཡས་ཉིས་ཀ་ཁྱོངས་ཏེ་དུག། ད་ཨི་ནང་ནེ་སྤོམ་ནིའུ་ཀི་ལི་ཡས་ཅིག་ཅིག་པོ་ཁེ་ཏེ་ནང་ཨི་ཨེག་སེལ་ནང་ཉམ་པོ་ཁོ་ཕིའུ་ཞན་ཆ་ནོག། ཏེ་ནེ་ཨེག་སེལ་ནང་པོ་ཕིའུ་ཞན་ཆ་ཅེས་པོ་ལ་ཏེ་པྲོ་སེས་པོ་ལ་ང་ཏང་ཏེ་ནེ་ཀ་ལཱས་ 12 ན་སིལ་ཟ་ནེ་ང་ཏང་སིན་གེ་མི་ཟེར་ཁན་ཅིག་ཊརམ་ཅིག་ཡོང་དུག། ཏེ་ནེ་ཨི་བོ་སིན་གེ་མི་ཟེར་ར་ནོག། ཇབ་ཁོའི་ཨི་མེལ་ནིའུ་ཀི་ལི་ཡས་ཅིག་ཅིག་པོ་ཏེ་ནེ་ཨི་ཨེག་སེལ་ལི་ནིའུ་ཀི་ལི་ཡས་ནང་ཉམ་པོ་ཕིའུས་ཅོ་ན་ཉམ་པོ་སིན་གེ་མི་ཟེར་ར་ནོག། ཏེ་པྲོ་སེས་པོ་ལ་ཏེ་ན་ཙོགས་ལ་ཡང་མེལ་གེ་མེཊ་ཅིག་ཅིག་པོ་ཁེ་ཏེ་ནང་ཏེ་ནེ་ཁོ་ཨི་ནང་ནེ་ཨི་ པོ་ལར་ནིའུ་ཀི་ལི་ཡ་གཉིས་ཀ་ནང་པོ་ཕིའུས་ཅོ་ནོག། ཏེ་ནེ་ཏེ་ཟ་ནེ་ང་ཏང་སེལ་གསུམ་ཕིའུས་ཆ་རུག། འི་ཀ་ང་ཏང་སེལ་གཉིས་ཕིའུས་སོང་སིན་གེ་མི་ཟེར། ཏེ་ནེ་འི་ཀ་ནེ་འི་མེལ་ནིའུ་ཀི་ལི་ཡ་བོ་ནང་འི་ནིའུ་ཀི་ལི་ཡ་གཉིས་ཀ་པོ་ལར་ནིའུ་ཀི་ལི་ཡ་ཨིན་པིན། ཏེ་ནེ་འི་ནིའུ་ཀི་ལི་ཡ་གསུམ་པོ་ཧེབ་ལོའིཌ་ནིའུ་ཀི་ལི་ཡ་གསུམ་པོ་ཁེ་ཏེ་ན་ཕིའུ་ཞན་ཆ་ན་ཉམ་པོ་ཏེ་ནེ་ང་ཏང་ཅི་ཐོབ་པ་ནོག། PEN འི་ཏུ་ཅོས་ཏེ་བོར་པྲའི་མ་རི་ཨེན་ཌོ་སྤརམ་ནིའུ་ཀི་ལི་ཡས་ཏེ་ཟ་ནེ་ང་ཏང་ཐོབ་པ་ནོག། ད་འི་ན་ཁེ་ཏེ་ན་ཏེ་ནེ་ཕིའུ་ཞན་བོ་ལན་གཉིས་མ་སོང་ཅིག་ཅིག་ང་ཏང་མེལ་ནིའུ་ཀི་ལི་ཡ་ནང་པོ་སོང་། ཏེ་སྟིང་ནེ་ང་ཏང་པོ་ལར་ནིའུ་ཀི་ལི་ཡ་གཉིས་ཀ་ནང་ཉམ་པོ་ང་ཏང་ཕིའུ་ཞན་སོང་། ཏེ་ནེ་ཏེ་ཕིའུ་ཞན་བོ་ལན་གཉིས་སོང་པ་སང་ཏེ་ནེ་ང་ཏང་འི་ཀ་ང་ཏང་སེལ་གསུམ་བོ་ང་ཏང་འི་ཀ་ང་ཏང་མེལ་ནིའུ་ཀི་ལི་ཡ་ནང་འི་ནིའུ་ཀི་ལི་ཡ་གསུམ་བོ་ང་ཏང་ཕིའུས་ཅོ་ཟ་ནེ་ཏེ་ཟ་ནེ་ང་ཏང་ཊི་རིཔལ་ཕིའུ་ཞན་ནང་ཟེར་ར་ནོག་སོང་། ཏེ་ནེ་ང་ཏང་ཕིའུ་ཞན་བོ་ལན་གཉིས་སོང་པ་སང་ཌབལ་ཕར་ཊི་ལའི་ཟེ་ཤན་ཟེར་ར་ནོག། ཏེ་པྲོ་སེས་པུ་ར་བོ་ལ། ད་ང་ཏང་སྟ་ན་ཁ་ཏོ་ཏེ་ནེ་འི་ན་ང་ཏང་སྟ་ན་ཏེ་ནེ་འི་ན་སྟ་ན་ཁ་ཏོ་འི་ཨོ་ཝ་རི་ཀ་ནེ་ང་ཏང་ཕྲུ་ཊ་པོ་ཐོབ་ཏེ་ནོག། ཏེ་ནེ་ཨོ་ཝ་རི་བོ་ལ་ཀ་ནེ་ང་ཏང་པེ་རི་ཀརཔ་ཐོབ་པ་ནོག། ཝན་མ་ག་ན་ཏི་ཊེ་ཅེས་ནོག་ཀ་པ་རི་ཀ་ནེ་ཀའོ་གྱུར་ར་ཛད་དེ། ཏེ་ནེ་ཨོ་ཝིའུ་ལ་ཀ་ནེ་ང་ཏང་སིཌ་དུག་པ་ནོག། པླེ་སེན་ཊ་བོ་ཀ་ནེ་སིཌ་སི་ཊོག་པོ་དུག་པ་ནོག། ཏེ་ནེ་ཏེ་ན་ཙོགས་ལ་ཨའུ་ཊར་ཨིན་ཊེ་གུ་མེན་ཊ་པོ་ཀ་ནེ་ང་ཏང་ཅི་ཐོབ་པ་ནོག་ཟེར་ན་ཊེས་ཊ་བོ་ཐོབ་པ་ནོག། ཨིན་ནར་ཨིན་ཊེ་གུ་མེན་ཊ་ཀ་ནེ་ཊེག་མེན་བོ་འི་གཉིས་ཀ་ཅི་ནོག་སིཌ་ཀོཊ་ཀ་བ་རིང་བོ་ནོག་སིཌ་སོང་། ཏེ་ན་ཙོགས་ལ་སེ་ཀེན་ཌ་རི་ནིའུ་ཀི་ལི་ཡས་ང་ཏང་དོ་ད་མེད་ད་ཏེ་བོ་ཀ་ནེ་ང་ཏང་ཨེམ་བྲི་ཡོ་འི་ཀ་ཕིའུ་ཞན་སོང་སྟེ་སྟིང་ནེ་ཊི་རིཔལ་ཕིའུ་ཞན་སོང་སྟེ་སྟིང་ནེ་ཏེ་ནེ་ཀུ་ལེ་ཁོ་ཨེམ་བྲི་ཡོ་གྱུར་ར་ནོག་སོང་། ཏེ་ནེ་འི་ཀ་ང་ཏང་སེ་ཀེན་ཌ་རི་ནིའུ་ཀི་ལི་ཡས་ཀ་ནེ་ང་ཏང་ཨེན་ཌོ་སྤརམ་ཏེ་ནེ་ཨེག་སེལ་ཀ་ནེ་ང་ཏང་ཨེམ་བྲི་ཡོ་ཐོབ་པ་ནོག། ཏེ་ནེ་སི་ནར་ཇིཌས་ཀ་ནེ་སི་ནར་ཇིཌས་ནང་ཨེག་སེལ་གཉིས་འི་ཀ་ནེ་སི་ནར་ཇིཌས་ནང་ཨེག་སེལ་བོ་སིན་གེ་མི་ཆེ་མ་སོང་། ཏེ་ཟ་ནེ་ང་ཏང་ཨེམ་བྲི་ཡོ་ཐོབ་པ་ནོག། ཏེ་ནེ་ཨེན་ཊི་པོ་ཌལ་སེལས་པོ་ཁེ་ཏེ་ན་ཌིས་ཨོར་ག་ནའིཛ་ཆ་ནོག། ཏེ་ནེ་འི་བོ་ཨིན་པིན་ང་ཏང་པོ་ལན་ནང་པིས་ཊིལ་ཨིན་ཊར་ཨེག་ཤན། ཏེ་ནེ་ཀའོ་འི་ཀ་ཁོ་ཕར་དར་ཊུ་པོ་ལན་ཊིའུབ་གྲོ་ཅོ་ན་པོ་ལན་གྲེན་བོ་འི་ཀ་སུ་ཊེ་བལ་ཀོན་ཌི་ཤན་ཐོབ་ན་ཁོ་སེམ་སྤི་ཤིས་ཡོད་ན་ཏེ་ནེ་འི་ཀ་ནེ་ཀུ་ལེ་ཁོ་གྲོ་ཅོ་ན་ཏེ་ནེ་ཏེ་བོ་ཁེ་ཏེ་ན་ཀུ་ལེ་ཁོ་ཇར་མི་ནེ་ཤན་ཅོ་ཅེས་པོ་སི་ཊཱར་ཅོས་ཏེ་ནོག། ཏེ་ནེ་པོ་ལན་ཇར་མི་ནེ་ཤན་བོ་ང་ཏང་ཏེ་ནེ་དེ་རིང་ཚར་ཏེ་ནོག། ཇུ་ལེ།